ခန္ဓာတို့ဘယိတရားတို့တဘာတိဝိဇာသာတိနံဒိဗ္ဗမန္တကတံဝိယယန္နာတိတိဝိတံကိုရံသေသင်္စာဝိပရိတယံအနာခိတံတပ္ပရာတပ္ပရာတဗ္ဗပါဏိနံတဗ္ဗသောဘိနိဝရီတိပရိတံတံမနာမဟိဝိရုပကေဟိမေမေတံမေတ္တံဧရာပရိဟိမေသဗ္ဗယဗုဒ္ဓေဟိမေမေတ္တံမေတ္တံကနာကောရမပိဟိသာအပရကေဟိမေမေတ္တံမေတ္တံဒွိပတကေဟိမေသရုပ်ရေဟိမေမေတ္တံမေတ္တံဘုံပရိဟိမေမာမအပရကောဟိန္တိမာမဟိန္တိဒွိပတကောမာမသရုပ်ရောဟိန္တိမာမဟိန္တိဘုံပရောသဗ္ဗေတ္တသဗ္ဗေဘာနာသဗ္ဗေဘူဒ္ဓသကေဝလာသဗ္ဗေပတရာနိပတန္တုမာဂိဉ္စီပါပမာဂမအပမနောဗုဒ္ဓောအပမနောဓမ္မောအပမနောသံဃောပမနာဝန္တဏီတရိသဘာနိအိဝေစီကာတရပရိဩနနာဘိတရေဘုံမူတိကကဒါမိရခကဒါမိပရိတံပဋိကမန္တုဘူဒာနိသောနမောဘဂဝတောနမောတတနာတမသံဗုဒ္ဓနံခန္ဓာတုတ်တံနေတိတံဣတိနာသစ္စာဝဇိနာဤသို့နှုတ်တံဘောတုပြန်၍ဟုတ်မှန်သောသစ္စာတကနှင့်ဤခန္ဓာတုတ်တော်ကိုယူဆိုရလေသောကြောင့်ဗာဏီနောမြလာတောင်းတောင်းတတဝါပေါင်းတို့သည်သူဂိတကိုစိတ်နှပြလိုအိဇာဖြင့်ချမ်းသာကြွယ်ဝပြည့်ပြည့်စုံရအကုန်သည်ဟွန်းတုဖြစ်ကြပါစေကုန်တည်းနိဗ္ဗာန်သာပိယံခတိန်တို့မှလည်းကင်းကျင်းရကုန်သည်ဟွန်တုဖြစ်ကြပါသည်ဂုံတိနိရောဓသာစင်ရခတိန်တို့မှလည်းကင်းကျင်းရကုန်သည်ဟွန်တုဖြစ်ကြပါသည်ဂုံတိနေသောကသာမစုမရင်တကူချင်း၍စိုးရင်မနှောင်းကြောင်းကြဘူးဆိုရင်ငိုကြွေးခြင်းမှလည်းကင်းဝေးကြကုန်သည်ဟွန်တုဖြစ်ကြပါသည်ဂုံတိဟွန်တုရကုရွတ်စွာသောသစ္စာတကားနှင့်ပုလောအတ္တမေတ္တာရရှင်ဝါတို့ကြောင့်အချိန်မကြာကိုးစီကိုငါချမ်းသာမှုတွေပြည်ပြည်စုံနိုင်ကြပါစေကုန်တည်းမောရတုတ်ပိတရားတော်ဘူရင်တံဘောရိတံမာရိနိဗ္ဗတံမောရယောနိယံယေနတံဝိဒါရကံမာတတံဝနိစရာစီရတံဝယမန္တာပိနေဝတကေတုကဏိတုံဗြဟ္မမန္တတိအခတံပရိဒံတံဗရမဟိဥရိတယသကုမဧကရာဇာရိဒဝန္နောပရဝိဘဘာသောတန္တနမသမိရိဒဝန္နံပရဝိဘဘာတံတယေသဂௌတာဝိဟာရိမုဒီဝတံယေဗြဟ္မနာဝရကုတဗ္ဗဓမ္မေတိမေနမောတေဇမံပါလယံတုနမတုဘုဒ္ဓနာနမတုဗောဓိယနမောဝိမုဒ္ဓနာနမောဝိမုဒ္ဓိယဣမံသောပရိဒံကတ္တဝါမောရောစရတိဧတနာအပိတယံသကုမဧကရာဇာရိဒဝန္နောပရဝိဘဘာသောတန္တနမသမိရိဒဝန္နံပရဝိဘဘာတံတိယသဂௌတာဝိဟာရိမူရတေယေဗျမနာဝိရကုတဗ္ဗဓမ္မေတိမေနမောတေဇမံပါလယံတုနမတုဗုဒ္ဓနာနမတုဗောဓိယနမောဝိမုဒ္ဓနာနမောဝိမုဒ္ဓိယဣမံသောပရိဒံကတ္တဝါမောရောဝါဒမဂ္ဂပိမောရတုတ်တံနေတိတံဧတိနသစ္စာဝဇိနာဤသို့နှုတ်တံဘောတုပြ၍ဟုတ်မှန်သောသစ္စာတကားနှင့်ဤမောရသုတ်တော်ကိုယွတ်ဆိုရလေသောကြောင့်ဗာဏိနောမြလာတောင်းတောင်းတတ္တဝါပေါင်းတို့သည်သူဂိတာကိုစိတ်နှပြလိုအိစာဖြင့်ချမ်းသာကြွယ်ဝပြည့်ပြည့်စုံကြကုန်သည်ဟွန်းတုဖြစ်ကြပါစေကုန်တည်းနိဗ္ဗာန်သာဖြစ်ရန်ကတိန်တို့မှလည်းကင်းကျင်းကြကုန်သည်ဟွန်းတုဖြစ်ကြပါသည်ကုန်တည်း
นิโรธาสิยะกะตั้งโตมะละกิญญ์จะกงทีหุนุผิดจะบาสิกงตรีนิโรธาสะมะซุไม่ใหญ่ตะโกရှင်ล้วยซุใหญ่มะหนองจ้องจะปูซุยงูจุจิมะละกินวะยะกงทีหุนุผิดจะบาสิกงตรีหุนุยะกูยุสวะตอติสสารกะเนปูโลอัตเตเมตตะระอะฉิงวาโรจาวอะฉิงมะจาโกสีกงกะ ฉันทามุเรปิปิสงนัญญาวาสิกงตรีโหตตุปิเตยะโรบุริณฑัมโพริตัมมาริไนเวฑัมวุฒฺฑสาติยํยัตตาติเสนะตวะกิมาตฑํวิเวสยิเทระตาตาริพุทธัตตะโลกานาเรนะปาติตํกัปไรมาติสํ ပရိဒံတံပနာမဟိအဋ္ဌိလောကေတိလကုဏောသစ္ဆံသောဇေယအနုတ္တယာဒေနာသစ္ဆေနအကာမိသစ္စကိရိယမနုတ္တရံအဝဇ္ဇတဝဓမ္မဗလံတရိတဝဘုဗကေစီနေသစ္စဗလမဝတ္တယသစ္စကိရိယမဂတဟံတန္တိပကအပဒနံ တန္တိပတ္တအဝိဇ္ဇနံမာတပိတ္တသနိဂန္ဓာသာဒဝိတမတေကမသာသစ္စေကတိမယံမာပိဇ္ဇလိတောတိခိဝုဇ္ဇေတိသောလတာကရိသာနိဥဒကံပတ္တဝယထာတိခိသစ္စေနာမေသမောနတ္တိဧတမေသစ္စပါရမီဝဒတုတ်တံဒိဋ္ဌိတံ ဣတိနသစ္စဝဇိနာဤသို့နှုတ်တံဖို့ထုတ်ပြန်၍ဟောမှန်သောဝစီပနာမသစ္စာတကဏိဤဝဒ္ဒသုတ္တဘုရွတ်ဆိုရာလီတော်ကြောင့်ဗာဏီနောမြတ်လာတောင်းတံတတဝါပေါင်းတို့သည်ဒုက္ခိတကိုစိတ်နှပြလိုအိဆာပြင်ချမ်းသာကြွယ်ဝပြီးပြေဆုံးကြကုန်သည်ဟွန်းတို့ဖြစ်ကြပါစေကုန်သတည်းနေဗျာဇာ ဘိယံကတိန်တို့မလည်းကိဉ္ဉ္ကြအကုန်သည်ဟွန်တို့ဖြစ်ကြပါစေကုန်သတည်းနိရောဂါစာစိယကတိန်တို့မလည်းကိဉ္ဉ္ကြအကုန်သည်ဟွန်တို့ဖြစ်ကြပါစေကုန်သတည်းနေသောကစာမစုမယိန်တကိုရှင်၍ဆိုးရိမ်မနှောင်းကြောင်းကြဘူးဆွေးငိုကြွခြင်းမလည်းကင်ဝေကြအကုန်သည်ဟွန်တို့ဖြစ်ကြပါစေကုန်သတည်းဟွန်တို့ယကုယွတ်စွာသောသစ္စာတကားနှင့် ပုလို့အတ္တမေတ္တာရအရှင်ဝါတို့ကြောင့်အချိန်မကြာကိုးစီကိုငါချမ်းသာမှုတွေပြီးပြည့်စုံနိုင်ကြပါစေကုန်သတည်း